መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ምን እሊ እንዴ አትሌነ፣ ምንለ እት መዲነት አስመረ ለህለ ስቱድዮ ቴሌቪዝዮን ኤርትርየ፣ እግል ዮም ለትዳለ አክባር እግል ንቀድም እግልኩም ቱ። አወል ክሉ አርእስ አክባር። እት አቅሊም ቅብለት በሐር ቀያሕ ጠለብ በረድ እግል አትመሞት ልትሸቄ ህለ። እት ምዴርየት ዐዲ ቀይሕ ሙጅተማዕ አሽቃል ዐማር ሰርግል ህለ። ሐምለ ወፈዋክህ ለዐምረ ለህለየ አንሳት አፍዐበት እተይ ሰኒ ረክበያ። እት ናይጄርያ እክትጣፍ ለጀረ ዲቦም 42 ነፈር ማለት ጠለቀው። ዲብ ማይናማር እብ ለጀረ ነዐር 10 ነፈር ቀተለው። ዲብ አንታርክቲክ ማለ ዐቢ ደብር በረድ ዲብ ክልኤ ሰጠረት በህለ። ከግድም ሓይሳም ሙተቅብለትነ ምነ አርእስ አክባር አዜ ዲብ ተፋሲል አክባር እግል ነቅብል። ፈርዕ ውዛረት ርዝቅ በሐር አቅሊም ቅብለት በሐር ቀያሕ ጠለብ በረድ መጀለበት ዐሳ እግል አትመሞት እብ ክለ ሒለቱ ሸቄ ህለ። ተፋሲሉ ምን መሐመድ እድሪስ መሐመድ። ፈርዕ ውዛረት ርዝቅ በሐር አቅሊም ቅብለት በሐር ቀያሕ፣ ጠለብ በረድ ዲብ ሰዋሕል በሐር ወጀዛይር ምዴርያት ባጽዕ፣ ፈሮ፣ ገልዐሎ ወደሀላክ ለህለው መጀልበት ዐሳ እግል አትመሞት፣ እብ ኩለ ሒለቱ ሸቄ ክምሰል ሀላ ትሸርሐ። ዲብለ ሐልፈ ስኒን እስትቅላል ዲብ እሊ መጃል እሊ እብ ለገብአ ፊራሮ፣ ሰለስ በረድ ለለአፈሬ መሳኔዕ እንደ ተአሰሰ፣ ቅያስ ናይላ ፈሬ በረድ ምን 20 ምእታይት ዲብ 76 ምእታይት ክምሰል ዜዳ፣ እሊ ህዬ ዲብ ቅያስ ናይላ ልጀለብ ዓሰ ወበቃዐቱ ለትትሐመድ ፍገሪት ክምሰል ወዳ፣ ዲብለ ፈሬዕ መስኡል እንታጅ በረድ አሰይድ ሓምድ እድሪስ ሐበራ። መጀልበት ዓሰ መጥመጦርላ ምን ናይ ለመድ ዲብ ዘበናይ አግቡይ ጀለቦት እግል ልትዐደው ለልትሀየቦም ተእሂል ወራታቶም እግል ልጠውሮ፣ እብ ሸክል ሰሉፍ ለልትሀየቦም መቶራት ወሸግዒ ጀለቦት፣ ለልጀለብ ዓሰ በቃዐቱ ወደረጀቱ እንደ ጸብጣ ዲብ ዐዳጋታት እግል ልብጻሕ፣ ወጀዶት በረድ አሳስያይ ክምሰልቱ ለአሸረ አሰይድ ሓምድ፣ ብጽሕት ለህሌት ደረጀት ዲብ ተጠውርላ መጃል እብ ቀሎ-ቀሎ ለልትርኤ ክምሰል ኢኮን አብርሃ። መጀልበት ዓሰ እብ መቅደረት ወአላት እግል ጠወሮቶም እበ ገብእ ለሀለ በርናምጅ፣ ደዓም እብ ሽቢህ ዘበናይ ወናይ ለመድ አግቡይ ሐድ 1700 ቶን ዓሰ ክምሰል ጀለበ፣ ምስል ዐቦት ናይላ ልጀለብ ዓሰ ህዬ ወጀዶት በረድ ምህም ክምሰልቱ፣ ውዛረት ርዝቅ በሐር ዲብ እሊ ቅሩብ ወቅት ክልኦት መስናዕ እግል ተአስስ በርናምጅ ክምሰል በ እንደ ሐበረ፣ ዲብ እሊ ወክድ እሊ መጀልበት ዓሰ እግል አትናያት እንደ ትበህለ፣ እግል ሐቴ ጥሕንት ኪሎ በረድ እብ 1 ነቅፈ ወ20 ሳንቲም ልዘቤ ክምሰል ሀላ ሸርሐ። ሙጀልበት ዓሰ እብ ተረቶም፣ ውዛረት ርዝቅ በሐር ለዐለ መሓግዝ እግል ተአርሄ ትወድዩ ለህሌት ሰዳይት ወሰሉፍ ወራታቶም እግል ልጠውሮ ክምሰል ሰድዮም እንዴ አሸረው፣ ጠለብ ዐዳጋ እግል ለአትምሞ መናብረቶም እግል ለአጥፍሖ ክምሰል ሰድዮም አከደው። ውዛረት ርዝቅ በሐር ምን ሰነት 1994 አስክ ሰነት 2016 ዝያድ 151 ሚልዮን ናቅፋ ለዐውሉ አላት በህለት ጅላብ፣ መቶራት፣ ሸግዒ ጀለቦት ወብዕድ መሻቀይታት እብ ገበይ ሰሉፍ እግል ናይ ለመድ ሙጀልበት ዓሰ ክምሰል ሀበት ወሳይቀ ወዴሕ። እት ምዴርየት ዐዲ ቀይሕ እዳረት ደዋይሕ ሕረት ሰፊራ መስገሎ ዙላ፣ እጌላ ወእሁኔ ሙጅተማዕ እባ ወደያ መባደረት አሽቃል ዐማር ልሸቄ ህለ። መስኡል ሽቅል ናይላ ምዴርየት አሰይድ ኪሮስ ገብረማርያም እት ለሀበየ ሐብሬ፣ ለሽቅል ሰነት 2020 እብ አሳስላ ፈግራ ስታት ለአግዳ ሽቅል ዲብ ሽቅየት ዘራይብ መዳርስ ለረከዘ ክምሰልቱ ሸርሐ። ሙዲር ምዴርየት ሕረት አሰይድ ስልጣን አስገዶም እብ ጀህቱ፣ ክለ መረት ዲብ ሳምን ልሸቄ ለህለ አሽቃል ሙጅተማዕ፣ መንብተይት ወምግባይት ደረጀት መድረሰት ደቂ ዘርእሰናይ ዘሪበት ልሸቄ እግለ ክም ሀለ ሐበረ። ሸዕብ እዳረት ደዋይሕ ሕረት እግለ ነስአያ ምስዳር ለሐመደ ሙዲርለ መድረሰት መምህር ልኡል መሐሪ ህዬ፣ ሀለዮት ዘሪበት ዲብ ሽቅል ደሪስ ወአድረሶት ፍገሪት ዐባይ ክምሰል በ ወደሐ። ዲብ እዳረት ደዋይሕ ሕረት ለህሌት መድረሰት መአንብተይት ወካልአይት ደረጀት ደቂ ዘርእሰናይ፣ ዲብለ ዳሕየት ለህሌ 11 ደገጊት ክዳማት ተህይብ። እት ምዴርየት አፍዐበት እዳረት ደዋይሕ ቀምጬወ፣ ዲብ አግዳም መሐዝ ሞጋዕ ሐምለ ወፈዋክህ ዐምረ ለህሌ አንሳት፣ ዮም ዓመት እተይ ሰኒ ራክበያ። ተፋሲሉ ምን ዐሸ ዑስማን። እት ምዴርየት ዐፈዐበት እዳረት ደዋይሕ ቃምጬዋ ዲብ አግዳም መሓዝ ሞጋዕ ሐምለ ወፈዋኪህ ለዐምረ ለህለየ አንሳት፣ ዮም ዓመት እተይ ሰኒ ረክበያ። ለዝያድ 10 ሰነት ዲብ ዐማር ጀራዲን ለሸቀያ አንሳት እበ ከስበያሁ ተጃርብ፣ ርዝቅ ማይ ወትርበት እብ ዋጅብ ሰበት ነፍዐያ ቡ ተካሊፈን እንዴ ከርዐያ፣ ሸቅል ዐቢ እቱ እግል ልትበገሰ ለለአትናይት እተይ ዲበ ረክበ ዲበ ደረጀት ክም በጽሐያ ሸርሐያ። ምን ዐማር ሐምለ ዲብ ፈዋኪህ እንዴ ተዐደያ፣ እትሊ ወክድ እሊ ፈዋኪህ ብዞሕ ወተመር ለዐምረ ክም ህለያ እንዴ ሐበረያ፣ መክተብ ሐርስ ዲብ ምዴርየት አፍዐበት እት አትመሞት ጠለባተን አሳሲ እግል ልትዓወን ምስለን ፋነያ። ለመሰል ሰኔት ላተን ሰብ ጀራዲን ንዋይ እንዴ ረሸደያ ዝያድ እተይ እግል ልርከበ ከድመ ክም ህለያ እንዴ ሐበረያ፣ ሸቅለን እግል ልትጠወር መታብዐት ወሰዳይት እብ ሰብ መቅደረት ሐርስ እግል ኢትትፈንተየን ተሐሰበያ። መስኡል እዳረት ደዋይሕ ወመመቅርሓይ ሽቁል እዳረት ደዋይሕ ግልቡብ እብ ጀሀቶም፣ ለሐረስቶት አንሳት እበ ወደያሁ ካድም እንዴ ሐመደወን፣ እተየን እንዴ ዜዳ ጠለብ ዐዳገ ድዋረን እግል ለአትምማ ዲባ ገብእ ሽቁል ሰዳይት ለትከስሰን ጀሃት እግል ኢትትፈንተየን ፋነው። እት አግዳም ሕሊል ሞጋዕ ዝያድ 129 ሐረስታይ እብ ዐማር ሐምሌ ወፈዋኪህ መናበርቶም ሳይሮ ክም ህለው ወኪል ኤሪና ሐበራ። አንፋር እስብዳልየት መርጅዕየት ኦሮተ እብ ገበይ ንዝምት ለወዱ ወራታት ነዳፈት ዲብ አድመኖት ዓፍየት መትናፍዐት ዶር ሰኒ ቀድም ሀለ። ዶር ነዳፈት ድዋር ወኖስ ዲብ ዐቂብ ዓፍየት እብ ዓመት ወሀወኖት ሕማማት ዐደዮ ፍንቲት እንደ ሸርሐው፣ መስኡል ፈርዕ ራድኢት ሻፍገት ዶክተር ሀብተስላሴ እዮብ ወሐኪም ሕማማት ጅዋ ዶክተር አቤል ሀብቶም ዲብ ዮም 24 ፌብርዋሪ ለገብአት ኬዋ ምን እሊ ለትበገሰት ክምሰል ተ አፍሀመው። ህቶም እንደ አትለው፣ ዲበ እስብዳልየት እብ ዓመት ሐማይም ለልሳረው ወለሰክቦ ዲበ ቁርፈ ህዬኒ እብ ፍንቲት ብዝሔ መትናፍዐት ሰበት ሀለ፣ ነዳፈቱ አህምየት ሰበት በ፣ ሰብ መቅደረት ክል ሳምን ኬዋ ክምሰል ወዲ ሸርሐው። መስኡል እዳረት ማልየት ዲበ እስብዳልየት አሰይድ ተክለማርያም አማሬ እብ ጀህቱ፣ ለትገብእ ኬዋ አተላላይ ናይላ እብ ዔማት አክባር አትፋዝዖት ለገብእ እቱ በራምጃት ነዳፈት ክምሰልተ እንደ ሐበረ፣ ፍገሪተ ለተአዳምዕ ክምሰልተ አብርሀ። ሓይሳም መተቅብለትነ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። እተ ሐልፈ ሳምን ምን እንክር ምግባይ ናይጄርያ ለክተጠፈው 42 ነፈር ማሌ 27 ፌብራይር ሕር ክምሰል ጠለቀው ወሳይል እዕላም እግል ሰብ ሰልጠት ለደውለት እብ አሸሮት ዐለነያ። ጠለቆትለ ጥቡጣም ለዐለው በደሎም ለዳፍዐት ምን ተህሌ ለተሄበት ሐብረ ምንመ ኢህሌት፣ ሕኩመት ምን ዲብ እንክር ናይጄርያ ለገብአ እክትጣፍ 300 አንሳት ደራሰ ለተላቱ። ጅንስየቶም እብ ኢተአመረት ሱላሐም ለተዐዘገው ሕምስየቶም ለገብእ ዐዘጎት ዲብ ልደቀብ መጽእ ክም ሀለ ናይ ቅሩብ መተቅብለት ሸርሖም። እለ ፍንቲት ዲብ ደረሰ ጀረ ለህሌት ዛህረት ዲብ ሕኩመት ወሸዐብ ናይጄርያ አንፋር ቦሊስ ወአምን መዛህረት ናይ መትቃወመት አሴራር እግል ለአብጥሮ ሐቆለ ነስአወ ምስዳር ናይ ሒለት ክምሰል ተለ ለሸርሐው ናይ ቅሩብ መተቅብለት ዐስሮታት ክምሰል ጃርሐው አፍሀመው። ለከሳር አዳም ምስለ እንግላብ እብለ ልትጻበጥ ነዓር ቀደም እለ አምን በለት ምንለ ጀራ ከሳር ለዐበ ክምሰልቱ ተቃሪር ለሐብር። ምንለ ጀራ ከሳር ብዝሓት ድወል ዲብለ እንግላብ እዴ ክምሰል ዐለት እለን ለሸርሖ ሰብ ሰልጠት ድፋዕ ማይናማር ሐዝር ወድያ ክምሰል ህለያ ልትአመር። ሩስያ ወቻይና ለቀድየት ማይናማር ሌጠ ለከስስ ክምሰልቱ እንደ ሐበረያ፣ መትአታታይ ካርጅ ነክረ ክምሰል ህለያ ልትሸረሕ። ናይ አክር ከበር አንታርክቲክ። ዲብ አንታርክቲክ ማሌ 27 ፌብራይር ዐድ በህለት ዐቢ ደብር በረድ ዲብ ክልኤ ክምሰል ሰጠረ፣ ምንላ ባካት ለትነሸረ ከበር ለአፍህም። ሰበብላ እት 1270 መረበዕ ኪሎ ሜትር ርሕብ ለቡ ክሙር በረድ ለጀራ መትሰጣር፣ ሓለት ጀው ወሰኮት ሐፋነት ክምሰልቱ ሰብ ሰልጠት መቅደረት ድዋር ሸርሖም። ለደብር በረድ ቀደም 10 ሰነት እግል ልንቃዕ ክምሰል አንበተ ተቃሪር ለድዋር ልትሃገው። ዲብ አንታርክቲክ መትሰጣር ደብር በረድ ዲብ ጀሬ እሊ ናይ ሰልፍ ክምሰል ኢኮን ለለሐብር ተቃሪር፣ እሊ እብ መትደጋጋም ልትርኤ ለህላ መትባዳል ሓለት ጀው ለሰበበዩ ክምሰልቱ ዋዴሕ። እብ ሰበብ ሐፋነት እዲነ መኪክ ቅርሲስ ማ በረድ ዲብ ዋስክ መጽእ ሰበት ሀለ፣ እግል ልጅረ ለቀድር ተርቅ ድቁብ ከሳር አዳም ወዓፍሽ እግል ልሰብብ ክምሰል ቀድር ምን ጽባብሑ ዲብ ልትፍሽ እግል ልሰብብ ክምሰል